ཡ་ཀ་ས་ཇུ། ཏེ་ནེ་ད་མདང་ང་ཏང་ཏེ་ནེ་འཕགས་མཆོག་འཇིག་རྟེན་དབང་ཕྱུག་གི་ཏེ་ནེ་ང་ཏང་ད་བྱུང་བ་ཞུ་ན་བྱུང་རབས་ཞུ་ན་མདང་ཞུན་སྐྱོད་དེན། འོ་ད་དེ་རིང་མདང་ཏེ་ནེ་ང་ཏང་འཕྲོས་ཐུག་ག་མཛད་དེ། ཏེ་ནེ་སྟོན་པ་བཅོམ་ལྡན་འདས་ཀྱི་འཁོར་དུ་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་མཉན་ཡོད་དུ་ཕེབས་ཁན་ནི་སྐོར་བོ་ཞུ་ན། འོ་ད་མཉན་ཡོད་ཞུ་ན་དག་ས་ང་ཏང་དེང་སང་ཏེ་ནེ་ཅི་ག་ཞུ་ནོག་པ། ད་ང་ཏང་ར་ཤེ་ར་བ་སྟི། ད་ཤེ་ར་བ་སྟི་དག་ས་ང་ཏང་ཀ་རུ་ཡོད་ཀྱག་ཟེར་ན། འོ་ད་ཏེ་ནེ་བདེན་པ་དག་ས་ང་ཏང་ཡུ་པི་ནང་ང་ད་ཀ་བོ་ཏེ་ནེ་མཉན་ཡོད་ཞུ་ན་ཤེ་ར་བ་སྟི་ཧ་ལེ། བྱ་རྒོད་ཕུང་པོའི་རི་དང་ད་མ་ནེ་ཐག་ཉེ་མོ་ཙོགས་ཟེར་ནོག། སྐྱོད་པ་སང་ད་ཞུ་ཅེས་དོན་དག་པོ་འོ་ད་འོ་ཏེ་རུ་ཏེ་ནེ་སྟོན་པ་བཅོམ་ལྡན་འདས་སི་གོ་མ་ཐོག་མ་ཐོག་མ་ཏེ་ནེ་སྟོན་པའི་འཁོར་གྱི་ཐོག་མ་ཙོགས་པོ་ད་ཡི་ཇོ་ཞུ་ན་ང་ཏང་ལྔ་སྡེ་བཟང་པོ། དགེ་སློང་ལྔ་སྡེ་བཟང་པོ། ཏེ་ནེ་སྟོན་པའི་འཁོར་གྱི་ཐོག་མ་ཨིན་ཞུ་ཁན་དང་། ཏེ་ནེ་གསུང་གི་ཐོག་མ་བདེན་པ་བཞིའི་ཆོས་ཀྱི་འཁོར་ལོ་ཨིན་ཁན་དང་། འོ་ད་ཏེའོ་ང་ཏང་ཅི་ཡོད་ཀྱག་ཟེར་ན་ང་ཏང་ད་ཐེག་པ་ཏེ་ནེ་ཐུན་མོང་དུ་ཞུས་ཏེ། ཏེའོ་གསུང་ང་མཛད་ད་ནོག། ཨིན་ན་ཡང་ཏེ་ནེ་ང་ཏང་ཐེག་པ་ཐུན་མོང་མ་ཡིན་པ་ཏེ་ནེ་བདེན་པའི་ད་ང་ཏང་མདང་ང་ཏང་ཞུ་བ་ཙོགས་ལ། ཏེ་ནེ་ད་ང་ཏང་ཐེག་པ་ཆེན་པོ་དང་ཏེ་ནང་ནང་དམིགས་བསལ་གྱི་ཏེ་ནེ་གསང་སྔགས་རྡོ་རྗེ་ཐེག་པའི་སྐབས་སུ་འོ་ད་ཏེའོ་ཏེ་ནེ་བདེན་པ་ཐེག་པ་ཐུན་མོང་བ་འགྱུར་ར་མེད་ཀྱག་ཅེས་ཞུ་ན་མདང་ང་ཏང་ད་པད་རྣམ་དཔྱོད་དང་ཏེ་ནེ་ང་ཏང་པད་རིག་པ་བློ་རྣོན་པོ་གུན་ནི་ཕི་ཡ་ཏེ་ནེ་གསུང་ང་མཛད་ཀྱག། གསུང་ང་མཛད་དེ་ཨིན་ནོག། ཧ་ལ་ཏེ་ན་སྔགས་ཀྱི་ཆོས་སྐོར་གུན་སྐྱོད་པ་སང་ད་ཏེ་དུས་སུ་ཏེ་ནེ་དག་ས་ང་ཏང་ད་ཞུ་ཅེས་ཤིག་དག་ས་འི་ཕྱག་དཔེ་གུན་ནེ་ལྟོས་ཡོང་འདུག། འོ་ད་བདེན་པ་བཞི་གསུང་ང་མཛད་དེ་དུས་ལ་འོ་ད་སངས་རྒྱས་ཀྱིས་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ལྔ་སྡེ་བདེན་པ་བཞི་ཏེ་ནེ་ཆོས་སྐོར་གསུང་བའི་སྟིང་ནེ་ད་ཆོས་སྐོར་གསུང་ང་མཛད་དེ་སྟིང་ནེ་ཏེ་ནེ་ང་ཏང་པད་ད་སྦྱིན་བདག་ཧ་ལེ་མ་ཧ་ལེ་ཤེས་སི་སྦྱིན་བདག་ཆེན་པོ། ཏེ་ནེ་མགོན་མེད་སྦྱིན་བདག་ཏེ་ནེ་མགོན་མེད་ཟས་སྦྱིན་ཞུས་ཏེ་ཏེ་ནེ་མགོན་མེད་ཟས་སྦྱིན་ནི་སྤྱན་དྲངས་ཏེ། ད་མགོན་མེད་ཟས་སྦྱིན་ཞུ་ན་དག་ས་ང་ཏང་ལེགས་སྦྱར་གུན་ནི་ན་ཏེ་ནེ་ཨ་ནཱ་ཐ་པིན་ཌི་ཀ་ཞུས་ཏེ་ད་ལེ། མགོན་མེད་ཞུ་ཁན་བོ་ཏེ་ནེ་ང་ཏང་ཨ་ནཱ་ཐ་ནོག་ཧ་ལ་ལེ། ཏེ་ནེ་ཟས་སྦྱིན་པིན་ཌི་ཀ་ཞུས་ཏེ་ཨ་ནཱ་ཐ་པིན་ཌི་ཀའི་ཏེ་ནེ་སྤྱན་དྲངས་མཛད་དེ་འཁོར་རྣམས། ཏེ་ནེ་པད་འཁོར་ཚང་མ་ལྷན་རྒྱས་ཏེ་ནེ་རྒྱལ་པོའི་ཁབ་ནེ་ཀ་རུ་བཞུགས་ཀྱག་ཞུ་ན་ཏེ་ནེ་མཉན་ཡོད་ལ་ཕེབས་ས་མཛད་དེ། འོ་ད་ཏེ་ནེ་བདེན་པའི་ད་ཏེ་དུས་སུ་ཏེ་ནེ་ང་ཏང་ད་འཕགས་པ་སྤྱན་རས་གཟིགས་གང་ཏེ་ནེ་སྟོན་པ་ཐུགས་རྗེ་ཅན་གྱི་མ་ནེ་ཐོག་མའི་ཏེ་ནེ་འཁོར་དུ་ཕེབས་ས་མཛད་པིན་མོལ་ཏེ་ད་ཏེ་ཟུག་ག་ང་ཏང་ཡོད་དེ་ནོག་ང་ཏང་ལེ། ད་ཏེའོ་ཏེ་ནེ་བདེན་པའི་དག་ས་ང་ཏང་དགེ་སློང་ངི་རྣམ་པ་དང་ཏེ་ནེ་དགེ་སློང་ཨིན་ན་ཏེ་ནེ་མིའི་རྣམ་པའི་ནང་ང་ཕེབས་ཁན་ཧ་ལ་ལེ་ཕེབས་ཏེ་ཨིན་ནོག་ག་ཞུ་ཁན་དང་ད་ཏེ་ཟུག་མ་མང་པོ་ཞིག་ཡང་ཨིན་ན་གསུང་ཚུལ་མང་པོ་འདུག། ཨིན་ན་ཡང་ཏེ་ནེ་འཕགས་པ་སྤྱན་རས་གཟིགས་ཁོང་རང་ཏེ་ནེ་དག་ས་ང་ཏང་ད་ཏེ་ནེ་པོ་ཏ་ལ་ནེ་ཧ་ལ་ལེ་ཏེ་ནེ་ང་ཏང་གྲུ་འཛིན་རི་བོ་གྲུ་འཛིན་ནེ་ཕེབས་ཀྱག་ཞུ་ཁན་བོ་ཏེ་ད་ང་ལའང་ངས་ཞུས་ཧ་ལ་ལེ། ཏེ་ནེ་ད་ཏེ་བོའི་ཏེ་ནེ་ང་ཏང་ཅི་ཡོད་ཀྱག་ཞུ་ན་ཏེ་ནེ་འཁོར་དུ་ཕེབས་པའི་རྟགས་མཚན་ཚང་མ་ཨ་ལེ་ཏེ་ནེ་ང་ཏང་བདེན་པའི་ད་པད་རིག་པ་རྣོན་པོ་དང་ཧ་ལས་ཤེས་ཏེ་ནེ་པད་ད་ང་ཏང་ཞུ་ན་ད་བདེན་པའི་ཏེ་ཞུ་ནོག་ཏེ་ནེ་ས་དང་ལམ་གྱི་རྟོགས་པ་ཕེབས་ཁན་ཚང་མ་ལ་ཏེ་ནེ་བདེན་པའི་ཏེ་ཚང་མ་མཇལ་ཀྱག་ཞུ་ནོག། ཀའོ་ཀ་ད་ང་ཏང་དཔེར་ན་ཛེ་ཏ་ནོག་པ་ལེ། ཛེ་ཏའི་གཙུག་ལག་ཁང་ཞུས་ཏེ། འོ་ད་ཏེ་ནེ་དག་ས་ང་ཏང་མཉན་ཡོད་ལ་ཛེ་ཏའི་གཙུག་ལག་ཁང་ཏེ་ནེ་ཡ་གཞོན་ཚང་མ་ལྗོན་ཤིང་ཚང་མ་ལ་ཏེ་ནེ་པད་མེན་ཏོག་སྣ་མིན་སྣ་ཚོགས་མ་ནེ་གློ་བུར་དུ་ཏེ་ནེ་རྒྱས་ཁན་དང་ཏེ་ནེ་ནམ་མཁའ་ནེ་ཏེ་ནེ་ང་ཏང་པད་ཆར་པའི་རྒྱུན་སིབ་སིབ་བབས་ཁན་དང་ཏེ་ནེ་སྟོན་པ་བཞུགས་སའི་ཉེ་འཁོར་ལ་ཏེ་ནེ་ང་ཏང་པད་དྲི་བཟང་པོ་ཏེ་ནེ་ཁྱབ་ས་སོགས་དང་ཏེ་ནེ་སྟོན་པའི་འཁོར་དུ་ང་ཏང་བྱོན་སའི་ས་ཀྱད་ཧ་ལ་བྱོན་སའི་གནས་གནས་སི་ཐོག་མ་འོ་ད་དག་ས་ང་ཏང་ཏེ་ནེ་མཉན་ཡོད་ཧ་ལ་ལེ། ཡང་ན་ཏེ་ནེ་ང་ཏང་ཡང་ང་ཏང་རྒྱུ་མཚན་ཏེ་ནེ་ང་ཏང་མ་ གཞན་མ་ཡང་གཞན་མ་རྒྱུ་མཚན་མ་མང་པོ་ཏེ་ནེ་གསལ་པོ་ང་ཏང་ཡ་ད་ཁ་རི་ཁ་ཐུག་ག་དངོས་སུ་ཏེ་ནེ་མ་ནེ་བརྗོད་ཐུབ་ཅེས་མ་དཀགས་པོ་ཡོད་དེ་ནོག་ཧ་ལ་ལེ། ད་ཅི་ནང་མེན་ནང་ཏེ་ནེ་ད་ང་ཏང་མཉན་ཡོད་དུ་ཏེ་ནེ་འཕགས་པ་སྤྱན་རས་གཟིགས་ཏེ་ནེ་སྟོན་པ་ཐུབ་པའི་དབང་པོས་ཏེ་ནེ་འཁོར་དུ་ཕེབས་མཁན་པོ་ང་ཏང་ཏེ་ཟུག་ག་ཧ་གོ་ཧ་ལ་ལེ། དཔེར་ན་ང་ཏང་མགོན་པོ་འོད་དཔག་མེད་ཀ་བོ་ཏེ་ནེ་ལུང་བསྟན་པ་ནང་བཞིན་ཅིག་ཏེ་ནེ་རི་བོ་པོ་ཏ་ལར་བྱོན་པའི་དུས་སུ་ཡང་ཏེ་ནེ་མཉན་ཡོད་དུ་ཏེ་ང་ཏང་ང་ལ་ཞུ་ཙོགས་ལ་ལྟས་དང་མཚན་མ་མ་གསལ་པོ་མང་པོ་བྱུང་སྟེ་ཧ་ལ་ལེ། འོ་ད་ཨི་ཟུག་ག་ཨིན་ན་ང་ཏང་ཏེ་མཉན་ཡོད་པོ་ཏེ་ནེ་ང་ཏང་མུ་སྟེགས་ཀྱི་སྟོན་པ་དྲུག་རྫུ་འཕྲུལ་ལས་ཏེ་ནེ་བཏུལ་ལ་མཛད་མཁན་ནི་ཏེ་ནེ་ང་ཏང་སྟོན་པ་ཐུགས་རྗེ་ཐུབ་པའི་དབང་པོ་དང་ང་ཏང་ད་ཨི་དང་པོའི་ཏེ་ད་ང་ཏང་ཆོ་འཕྲུལ་ཟླ་བའི་ནང་ཨིན་མཁན་པོ་སྐྱོད་པ་སང་འོ་ད་མཉན་ཡོད་པའང་ཏེ་ནེ་གནས་ཆེན་བརྒྱད་ཡང་ནེ་ཏེ་ནེ་གཅིག་གཅིག་ཨིན་ནོག་ཧ་ལ་ལེ། སྐྱོད་པ་སང་ཏེ་ནེ་སྤྱན་རས་གཟིགས་གང་ཏེ་ནེ་སྟོན་པའི་འཁོར་དུ་ཐོག་མར་ཏེ་ནེ་གོ་མ་གོ་མ་བྱོན་པའི་བྱོན་སའི་གནས་ཏེ་ནེ་ང་ཏང་མ་གནས་བཟང་གནས་བྱིན་རླབས་ཅན་དང་། འོ་ད་ཏེ་མ་ཚད་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་འབྱུང་བ་ཏེ་ནེ་འབྱུང་བ་ཞུ་མཁན་ནི་ཏེ་ནེ་ང་ཏང་ཟ་མ་ཏོག་བཀོད་པའི་མདོ་ཞུ་མཁན་ཡོད་དེ་ནོག་ད་ལེ། འོ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་མདོ་ཟ་མ་ཏོག་བཀོད་པའི་མདོ་ཞུ་མཁན་ནང་ཏེ་ནེ་དམ་ཆོས་པདྨ་དཀར་པོ་ཞུ་མཁན་དང་ཏེ་ནེ་ཡི་གེ་དྲུག་པའི་མདོ་ཞུ་མཁན། ཏེ་ནེ་ང་ཏང་སྤྱན་རས་གཟིགས་བཅུ་གཅིག་ཞལ་གྱི་མདོ་ཞུ་མཁན་དང་། ཏེ་ནེ་ང་ཏང་ཆོ་ག་སྔགས་ཀྱི་མདོ་ཞུ་བ་ཙོགས་མ་མང་པོ་ཞིག་ཏེ་ནེ་ཏེ་གུན་ཏེ་ནེ་ང་ཏང་ཅི་ནོག་ཟེར་ན་སྤྱན་རས་གཟིགས་ཀྱི་ཏེ་ནེ་ཆོས་སྐོར་ཧ་ལ་སྤྱན་རས་གཟིགས་ཀྱི་ཆོས་སྐོར་ཤིན་ཏུ་མ་མང་པོ་ཞིག་ཀྱང་ཏེ་ནེ་འོ་ཨི་གནས་སི་ཀ་ཀ་ན་ཞུ་ན་མཉན་ཡོད་དེ་ཀ་ཤ་ར་བ་སྟི་ཨི་གནས་སི་ཀ་གསུངས་པ་གསུངས་ཏེ་ཨིན་མཁན་པོས་ཏེ་ནེ་སྤྱན་རས་གཟིགས་ཀྱི་ང་ཏང་གནས་ལ་ཡང་ད་ང་ཏང་ཏེ་ནེ་གནས་ཆེན་པོ་ཏེ་ནེ་པད་གནས་ཁྱད་པར་ཅན་ལ་ཏེ་ནེ་ངོས་འཛིན་མཛད་དགོས་ཤེས་མཛད་དགོས་པ་ཞིག་ཨིན་ནོག་མོལ་ཏེ་ཏེ་ནེ་ང་ཏང་དག་ས་ཕྱག་དཔེ་གུན་ནེ་བིང་ཡ་ནོག་ཧ་ལ་ལེ། སྟོན་པ་ཐུགས་རྗེ་ཅན་ཞལ་བཞུགས་སའི་དུས་ལ་འོ་ད་ཨི་ཏེ་ནེ་མདོ་ཚང་མ་ཀ་བོ་ང་ཏང་ཟ་མ་ཏོག་བཀོད་པའི་མདོ་དང་དམ་ཆོས་པདྨ་དཀར་པོའི་མདོ་དང་ཡི་གེ་དྲུག་མའི་མདོ་དང་སྤྱན་རས་གཟིགས་བཅུ་གཅིག་ཞལ་གྱི་མདོ་དང་ཏེ་ནེ་ཆོ་ག་སྔགས་ཀྱི་མདོ་སོགས་ཀུན་འོ་ད་བདེན་པའི་ཏེ་ནེ་དག་ས་ཀ་རུ་ཏེ་ནེ་ཅི་ག་མཛད་ཀྱག་གསུང་ང་མཛད་ཀྱག་ཞུ་ན་འོ་ད་ཨི་དག་ས་ང་ཏང་མཉན་ཡོད་དེ་གནས་སི་ཀ་གསུང་ང་མཛད་པ་འོ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་དག་ས་ད་གནས་སང་མཉམ་དུ་འོ་ལེ་ཏེ་ནེ་མ་ནེ་གནས་ཆེན་ཨིན་ནོག་ཞུ་མཁན་པོ་ཏེ་ཟུག་ཡོད་ཀྱག། འོ་ད་ཏེ་མ་ཚད་པའི་ཏེ་ནེ་ང་ཏང་ཤེར་ཕྱིན་གྱི་མདོ་ཞུས་ཏེ་ནོག་ལེ། ཤེར་ཕྱིན་གྱི་མདོ་དེ་ཀ་ཏེ་ནེ་བཀའ་བབས་པའི་སྐོར་གུན་ནང་ཏེ་ནེ་དཔེར་ན་ང་ཏང་སྤྱིར་བཏང་ནེ་བྱང་སེམས་ཉེ་བའི་སྲས་བརྒྱད་ཞུས་ཏེ་བྱང་ཆུབ་སེམས་དཔའ་ཧ་ལེ་བོ་དྷི་ས་ཏྭ་ཏེ་ནེ་ཉེ་བའི་སྲས་ཆེན་པོ་བརྒྱད་ཞུས་ཏེ་ད་འཇམ་དབྱངས་ཕྱག་རྡོར་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་བྱམས་པ་ཀུན་ཏུ་བཟང་པོ་ཞུས་ཏེ་ཏེ་བརྒྱད་པའང་ཏེ་ནེ་སྟོན་པ་ཐུགས་རྗེ་ཅན་གྱི་ཤེར་ཕྱིན་གྱི་མདོ་ཡ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་མདོ་པྲཛྙཱ་པཱ་ར་མི་ཏཱ་ཧ་ལ་ལེ། ཏེ་ནེ་པྲཛྙཱ་པཱ་ར་མི་ཏཱའི་ཏེ་ནེ་ང་ཏང་སུ་ཏྲ་དང་ཏེ་ནེ་གསང་སྔགས་ཏེ་ནང་ནང་ཏེ་ནེ་ང་ཏང་བཛྲ་ཡ་ན་ཡ་ཏན་ཏྲ་ཡ་ནི་ཏེ་ནེ་ང་ཏང་རྒྱུད་སྡེ་ཧ་ལ་ལེ་རྒྱུད་ཀྱི་སྡེ་ཏེ་ནེ་མང་པོ་ཞིག་གསུངས་སེ་ཏེ་ནེ་འཁོར་རེ་གཙོ་བོ་ཏེ་ནེ་དག་ས་ཨིན་ཏེ་གུན་ཏེ་ནེ་ཏེ་བོའི་བཞག་སྟེ་ཏེ་ནེ་ཉེ་བའི་ཏེ་ནེ་ཐུགས་ཀྱི་སྲས་ཁོང་ཚང་མ་ཏེ་ནེ་རང་རང་གི་ཐུན་མོང་མ་ཡིན་པའི་ཏེ་ནེ་ཐུགས་བསྐྱེད་དང་སྨོན་ལམ་མི་དབང་གིས་ཏེ་ནེ་སྒོ་ནེ་ཏེ་ནེ་བཀའ་བབས་ད་ཏེ་ནེ་བདེན་པའི་བཀའ་བབས་མཁན་པོའང་ཏེ་ནེ་སོ་སོ་ཏེ་ཟུག་ཞིག་ཡོད་དེ་ནོག་ཧ་ལ་ལེ། དཔེར་ན་ད་པ་དག་ས་ཉེ་བའི་སྲས་ཆེན་བརྒྱད་པོའང་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་བདེན་པའི་ད་སྟོན་པ་ཐུགས་རྗེ་ཅན་ནི་འཁོར་དུ་ཕེབས་ཏེ་ཏེ་ནེ་ང་ཏང་ད་ཐུགས་བསྐྱེད་དང་སྨོན་ལམ་གྱི་དབང་གིས་སྒོ་ནེ་ཏེ་ནེ་བཀའ་བབས་མཁན་པོ་ཧ་ལ་ལེ། ཏེ་སོ་སོ་ཡོད་པ་ནང་བཞིན་དཔེར་ན་ང་ཏང་ཏུག་ཤིག་ཞུ་ནོག་ཧ་ལ་ལེ། དག་ས་ང་ཏང་རྗེ་བཙུན་བྱམས་པ་མགོན་པོ་ནོག་པ་ལེ་མེ་ཏྲི་ཡ། རྗེ་བཙུན་བྱམས་པ་མགོན་པོ་ཏེ་ནེ་ང་ཏང་ད་སངས་རྒྱས་ཐུགས་རྗེ་ཅན་འཛམ་བུ་གླིང་དུ་མ་ཕེབས་སའི་སྔོན་དུ་ཏེ་ནེ་ལྷའི་བུ་དམ་པ་ཏོག་དཀར་ཧ་ལ་ལེ། ཏེ་ནེ་ལྷའི་བུ་དམ་པ་ཏོག་དཀར་ཀ་བོ་དགའ་ལྡན་ལ། ད་དགའ་ལྡན་ཞུ་ན་ང་ཏང་ད་ཏུ་ཤི་ཏ་ཞུ་ནོག་ལེ། ཏུ་ཤི་ཏ། ཏུ་ཤི་ཏ་ཏེ་ནེ་དེབ་ལོ་ཀ་དགའ་ལྡན་གྱི་གནས་སུ་ཧ་ལ་ཏེ་ནེ་བཞུགས་སའི་དུས་ལ་ང་ཏང་འཛམ་བུ་གླིང་ཡ་ད་ ཏེ་སྟིང་ནེ་ཏེ་ནེ་ལྷའི་བུ་དམ་པ་ཏོག་དཀར་རི་སྐྱེ་བ་ཅི་ག་མཛད་དེ་ཧ་ལ་ལེ། ད་ཏེ་ཀ་ནེ་ཏེ་ནེ་དག་ས་ང་ཏང་དགའ་ལྡན་ལ་ཏེ་ནེ་རྗེ་བཙུན་བྱམས་པ་མགོན་པོ་ཏེ་ནེ་སྐུ་ཚབ་པ་བོར་ར་མཛད་དེ་ཏེ་ནེ་ཁོང་ང་ཏང་འཛམ་བུ་གླིང་ངི་ནང་ཏེ་ནེ་ཕེབས་སི་སྐབས་སུ་འོ་ད་དག་ས་རྒྱལ་བ་བྱམས་པ་ཧ་ལ་ལེ། ཏེ་དུས་སུ་ཏེ་ནེ་རྒྱ་གར་ལྷོ་ཕྱོགས་སི་ཏེ་ནེ་གྲོང་ཁྱེར་གསེར་ལྡན་ཞུ་ནོག་ལེ། གསེར་ལྡན་རྒྱ་གར་ལྷོ་ཕྱོགས་སི་ཏེ་ནེ་ང་ཏང་གྲོང་ཁྱེར་གསེར་ལྡན་ཞུ་ས་ཏེ་ནེ་སྟོན་པའི་སྐུའི་ཚབ་ཏུ་ཏེ་ནེ་དགའ་ལྡན་ལ་ཕེབས་དགོས་ཀྱག། ཏེ་སང་སྔ་དུ་ཀ་རུ་བཞུགས་ཏེ་ཡོད་ཀྱག་ཟེར་ན་རྒྱ་གར་ལྷོ་ཕྱོགས་ཀྱི་གྲོང་ཁྱེར་གསེར་ལྡན་ལ་བཞུགས་ཏེ་ཡོད་ཀྱག། འོ་ད་སྟོན་པ་ཐུགས་རྗེ་ཅན་འཛམ་བུ་གླིང་ངི་ཕེབས་སི་སྐབས་སུ་འོ་ད་སྟོན་པ་ཐུགས་རྗེ་ཅན་ནི་སྐུའི་ཚབ་ཏུ་ཏེ་ནེ་ཁོང་དགའ་ལྡན་དུ་ཏེ་ནེ་སྐྱེ་བ་བཞེས་ཏེ། སྟིང་ནེ་ཏེ་ནེ་སྟོན་པ་འཛམ་བུ་གླིང་དུ་ཆོས་འཁོར་བསྐོར་བའི་སྐབས་སུ་ཏེ་ནེ་འཁོར་དུ་ཕེབས་ཏེ་ཧ་ལ་ལེ་ཕེབས་ཏེ་ཏེ་ནེ་ཤེར་ཕྱིན་གྱི་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་མདོའི་བརྗོད་བྱ་ཀ་བ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་རྒྱ་ཆེན་སྤྱོད་རྒྱུད་ཞུ་ནོག་ལེ། རྒྱ་ཆེན་སྤྱོད་པའི་རྒྱུད་ཟེར་ཏེ། ད་ཤིང་རྟའི་སྲོལ་འབྱེད་གཉིས་ཟེར་ཡང་ནི་རྒྱ་ཆེན་སྤྱོད་རྒྱུད་ཀྱི་ཏེ་ནེ་གདམས་པ་ཙོགས་པོ་ཏེ་ནེ་བཀའ་བབས་པ་མཛད་ཀྱག་ཞུ་ནོག། སུའ་བཀའ་བབས་པ་མཛད་ཀྱག་ཞུ་ན་འོ་ད་དག་ས་ང་ཏང་རྗེ་བཙུན་བྱམས་པ་མགོན་པོ་མེ་ཏྲི་ཡ་ཧ་ལ་ལེ་མེ་ཏྲི་ཡ་ནཱཐ་ལ། ད་བྱམས་པ་མགོན་པོ་ཞུ་ན་མེ་ཏྲི་ཡ་ནཱཐ་ཞུ་ལ་ཁོང་ང་ཏེ་ནེ་བཀའ་བབས་པ་མཛད་ཀྱག། འོ་ད་ཏེའོ་དང་མཉམ་དུ་ད་ཁོང་ཏེ་ནེ་ཅི་ཞུ་ན་དག་ས་ང་ཏང་ཉེ་བའི་སྲས་ཆེན་བརྒྱད་དང་ནི་རྗེ་བཙུན་བྱམས་པ་མགོན་པོའང་གཅིག་ཡིན་ན། འོ་ད་ཏེ་ནང་བཞིན་ཞིག་ཏེ་ནེ་ང་ཏང་རྗེ་བཙུན་འཇམ་དཔལ་དབྱངས། ཏེ་ནེ་རྗེ་བཙུན་འཇམ་དཔལ་དབྱངས་ཏེ་ནེ་ཁོང་ངི་ངོ་ཙོགས་པོ་ཤར་ཕྱོགས་མངོན་པར་དགའ་བའི་ཞིང་དུ་ཏེ་ནེ་བཞུགས་ཏེ་བཞུགས་པ་ཞིག་ཡིན་ན་ཡང་ས། ད་དག་ས་ང་ཏང་མཉྫུ་ཤྲི་ཧ་ལ་ལེ་ཀའོ་ཏེ་ནེ་ང་ཏང་འཕགས་པ་འཇམ་པའི་དབྱངས། ཏེ་ནེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་མི་ནང་ཡང་ཤར་ཕྱོགས་མངོན་པར་དགའ་བའི་ཞིང་ཁམས་པའང་ཡང་དེབ་ལོག་ཅིག་ཡིན་ནོག། ཏེ་རུ་བཞུགས་ཏེ་ཡོད་པ་ཡིན་ན་ཡང་ཏེ་སྟིང་ནེ་ང་ཏང་སྟོན་པའི་ཆོས་འཁོར་བསྐོར་བའི་སྐབས་སུ་ཡང་འཁོར་དུ་ཕེབས་ཏེ་ཧ་ལ། ཕེབས་ཏེ་ཏེ་ནེ་ང་ཏང་ཤེར་ཕྱིན་གྱི་མདོ་སྡེ་ཀ་བ་ང་ཏང་དངོས་བསྟན་ཧ་ལ་ལེ། ཤེར་ཕྱིན་གྱི་ཏེ་ནེ་མདོ་དངོས་བསྟན་ནི་བརྗོད་བྱ་ཚང་མ་ཀ་བ་ཏེ་ནེ་ང་ཏང་ཟབ་མོ་ལྟ་བའི་རྒྱུད་ཞུས་ཏེ་ཧ་ལ་ལེ། ཟབ་མོ་ལྟ་བའི་རྒྱུད་དེ་ཏེ་ནེ་གདམས་པའི་མན་ངག་གི་ཏེ་ནེ་བཀའ་བབས་སུའ་བབས་ཀྱག་ཞུ་ན་འོ་ད་ཏེ་ནེ་དག་ས་ང་ཏང་རྗེ་བཙུན་འཇམ་པའི་དབྱངས་ང་བབས་ཏེ་ཏེ་ནེ་སྲས་ཀྱི་ཐུ་བོ་གཉིས་ཀ་བ་ཏེ་ནེ་ཟབ་མོ་ལྟ་བའི་རྒྱུད་དང་རྒྱ་ཆེན་སྤྱོད་པའི་རྒྱུད་ཞུས་ཏེ་ད་འོ་ཟུག་ག་ཏེ་ནེ་བཀའ་བབས་ཀ་ནེ་སྐོར་པོ་ཏེ་ཡིན་ནོག་ལ། ཏེ་ན་ནང་བཞིན་ཅིག་ཏེ་ནེ་སྟོན་པའི་ཤེར་ཕྱིན་གྱི་མདོ་སྡེ་གསུངས་པའི་ཐོག་མ་ཧ་ལ་ལེ། ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡ་ནི་པྲཛྙཱ་པཱ་ར་མི་ཏཱ་སུ་ཏྲའི་ཏེ་ནེ་ཐོག་མར་ཏེ་ནེ་མདོའི་ཆེ་བ། ད་ཆེ་བ་ཟེར་ན་པ་ཏེ་ནེ་མདོའི་ཆེ་བ། ཏེ་ནེ་ང་ཏང་མཚོན་བྱེད་དེ་ཕྱིར་དུ་ཏེ་ནེ་མདོ་གསུངས་པའི་ང་ཏང་ད་གདན་དང་ད་བཞུགས་ཁྲི་དང་ཏེ་ནེ་སྟོན་པ་རང་ཉིད་དེ་ཏེ་ནེ་བཤམས་པར་མཛད་མཁན་དང་ཡང་སྐུ་མྱ་ངན་ལས་འདས་སའི་སྐབས་སུ་ཡང་ཏེ་ནེ་ང་ཏང་སྟོང་གསུམ་རིན་པོ་ཆེ་སྟོང་གསུམ་པོ་ཏེ་ནེ་རིན་པོ་ཆེ་སྣ་བདུན་གྱིས་གང་བར་བྱས་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་ལ་ཕུལ་ཀྱང་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཡི་གེ་འབྲུ་གཅིག་ཙམ་ཀྱང་ཏེ་ནེ་ང་ཏང་ཀློག་པ་དང་ཏེ་ནེ་ཡི་གེ་འབྲི་བ་སོགས་ལ་ཏེ་ནེ་ཕན་ཡོན་མ་མང་པོ་ཞིག་ཕན་ཡོན་མ་ཆེན་མོ་ཞིག་ཏེ་ནེ་ཏེ་ཚུལ་ཚང་མ་གསུང་ང་མཛད་དེ། དཔེར་ན་ང་ཏང་ཀུན་དགའ་བོ་ཧ་ལ་ལེ་ལན་གྲངས་གསུམ་དུ་ཏེ་ནེ་པ་ནན་ཏན་ཏན་ཏན་མཛད་དེ་ཏེ་ནེ་ལྟ་ད་མཛད་མཁན་སོགས་ཧ་ལ། ཏེ་མ་ཚད་པའི་ཏེ་ནེ་གཞན་ཡང་མ་ནེ་ང་ཏང་ད་མ་ནེ་རྩི་བ་དང་པ་ཆེ་དག་ས་ང་ཏང་རྗེ་བཙུན་བྱམས་པ་མགོན་པོ་དང་འོ་ད་ཏེ་ནེ་རྗེ་བཙུན་འཇམ་པའི་དབྱངས་དང་འོ་ད་ཏེ་ཚང་མ་འོ་ད་འོ་ཟུག་ག་ང་ཏང་དག་ས་ཉེ་བའི་སྲས་ཆེན་བརྒྱད་དཔེར་ན་སྟོན་པ་ཐུགས་རྗེ་ཅན་ནི་འཁོར་དུ་ང་ཏང་བྱང་ཆུབ་སེམས་དཔའ་ས་ཆེན་པོ་ལ་གནས་པའི་ཏེ་ནེ་འཁོར་ལ་ཏེ་ནེ་ཕེབས་མཁན་པོ་ད་ཏེ་ཟུག་ཞིག་ཡིན་ནོག། འོ་ད་ཏེ་ན་ཙོགས་ལའང་ཏེ་ནེ་དག་ས་འཕགས་པ་སྤྱན་རས་གཟིགས་ཀྱང་ཏེ་ནེ་བདེན་པའི་ད་ཏེ་གསུང་ང་མཛད་ད་མི་རུ་བ། དཔེར་ན་ང་ཏང་དག་ས་སྲས་མཆོག་ཧ་ལ་སྲས་མཆོག་ཁོང་གཉིས་སྲས་ཀྱི་མཆོག་གཉིས་སུ་ཡིན་ཏེ་ན་རྒྱ་ཆེན་སྤྱོད་རྒྱུད་དང་ཟབ་མོ་ལྟ་བའི་རྒྱུད་རྗེ་བཙུན་རྒྱལ་བ་བྱམས་པ་དང་རྗེ་བཙུན་འཇམ་པའི་དབྱངས་གཉིས་ལ་བཀའ་བབས་པ་ནང་བཞིན་ཏེ་ནེ་འཕགས་པ་སྤྱན་རས་གཟིགས་ཀ་ཏེ་ནེ་ཤེར་ཕྱིན་གྱི་མདོ་ཡི་བརྗོད་བྱ་ཚང་མ་ཏེ་ནེ་མ་ནེ་མན་ངག་གི་ཏེ་ནེ་བཀའ་བབས་པ་མཛད་ཀྱག། ཤེར་ཕྱིན་གྱི་ཏེ་ནེ་མདོ་ཡི་བརྗོད་བྱ་ཚང་མ་ཧ་ལ་གཉིས་ཀ་ཏེ་ནེ་བཀའ་བབས་པ་སང་ཏེ་བ་བསྟེན་ན་མཛད་དེ་དེ་ང་ཏང་ང་ལ་མ་ཟེར་ཏེ་མདོ་སྡེ་སྤྱི་ཟེར་ནོག་ད་ལེ། མདོ་སྡེ་སྤྱི་ཟེར་ན་མདོ་སྡེ་ཚང་མའི་ཏེ་ནེ་ བཀའ་བབས་ཏེ་ཧ་ལ་ཁོང་ལ་བཀའ་བབས་པ་མཛད་དེ་ཏེ་ནེ་ཏེའི་ནང་ཁོང་ལ་ཏེ་ནེ་མདོ་འཛིན་ཞུ་ཁན་ནི་མཚན་པོ་ཏེ་ཟུག་མ་ཐོགས་ས་ལེ། མདོ་འཛིན་ན་མཛད་ཁན་ཟེར་ཏེ། ཡང་ང་ཏང་ཆོས་འབྱུང་སོགས་སི་ནང་ཏེ་ནེ་དག་ས་ང་ཏང་ནུབ་ཕྱོགས་བདེ་བ་ཅན་ནེ་ཏེ་ནེ་དམ་པའི་གསུང་རབ་ཀྱི་མཛོད་འཛིན་ཞུས་ཏེ། ཏེ་ནེ་སངས་རྒྱས་ཀྱི་ཏེ་ནེ་གསུང་རབ་ཚང་མའི་ཏེ་ནེ་མཛོད་འཛིན་ལ་ཏེ་ནེ་བྱོན་པ་ཨིན་ནོག་ཞུས་ཏེ་ཏེ་ཟུག་འང་གསུང་ང་མཛད་དེ་ཡོད་ཁན་བོ་ང་ཏང་ཞུ་དགོས་མ་ནེ་མེད་ཀྱག་ཧ་ལ་ལེ། ད་ཞུ་ཅེས་པོ་ཏེ་ནེ་བདེན་པའི་ད་དག་ས་ང་ཏང་ཨི་ཀ་ནེ་ང་ཏང་བྱང་ཆུབ་སེམས་དཔའ་གསུམ་ཀའོ་ཏེ་ནེ་ང་ཏང་རྒྱལ་བ་བྱམས་པ་དང་ཏེ་ནེ་རྗེ་བཙུན་འཇམ་པའི་དབྱངས་དང་ཏེ་ནེ་འཕགས་མཆོག་སྤྱན་རས་གཟིགས་ཚང་ཀ་ལ་དོན་དག་བདེན་པའི་ཏེ་ནེ་ཅིག་ག་རྒྱ་ཆེན་སྤྱོད་པའི་རྒྱུད་དེ་བཀའ་བབས། ཅིག་ག་ཟབ་མོ་ཏེ་ནེ་ང་ཏང་ཟབ་མོ་ལྟ་བརྒྱུད་ཀྱི་ཏེ་ནེ་ང་བཀའ་བབས་པ་མཛད། ཏེ་ནེ་དག་ས་འཕགས་པ་སྤྱན་རས་གཟིགས་ག་ཏེ་ནེ་མདོ་འཛིན་ནི་བཀའ་བབས་པ་མཛད་དེ་ཆོས་གཉིས་ཀ་སྤྱི་ཏེ་ནེ་ཤེར་ཕྱིན་ནི་མདོ་མ་ནེ་ཚང་མ་ཏེ་ནེ་བཀའ་བབས་ཏེ་ཏེ་བོ་ཏེ་ནེ་མདོ་འཛིན་ཞུ་ཁན་ཏེ་ཟུག་ག་དེ་ང་ལ་ང་ཏང་ཞུ་བ་ནང་བཞིན་ཅིག་འོ་ཟུག་ཞིག་ཨིན་ནོག་ཞུ་བ་ནོག། སྐྱོད་པ་སང་ད་བདེན་པའི་ཏེ་ནེ་སངས་རྒྱས་བཅོམ་ལྡན་འདས་སི་འཁོར་དུ་ཏེ་ནེ་དག་ས་ང་ཏང་ཉེ་བའི་སྲས་ཆེན་བརྒྱད་དེ་ཡང་ནི་འཇམ་དབྱངས་ཕྱག་རྡོར་སྤྱན་རས་གཟིགས་སའི་སྙིང་པོ་སྒྲིབ་པ་རྣམ་སེལ་བྱམས་པ་ཀུན་ཏུ་བཟང་པོ་ཚང་མ་ཏེ་ནེ་ཏེ་ཟུག་རེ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 ་སངས་རྒྱས་སི་ཅི་ཅི་བཀའ་བབས་པ་མཛད་དེ་ཡོད་ཁན་བོ་ཚང་མ་རེ་རེ་ཡོད་དེ་ནོག། ད་ཨིན་ན་ང་ཏང་ཁག་ཅན་ཁག་ཅན་གཙོ་ཙོགས་པོ་ཏེ་ནེ་ཟབ་མོ་ལྟ་བརྒྱུད་དང་རྒྱ་ཆེན་སྤྱོད་བརྒྱུད་དང་ཏེ་ནེ་མདོ་འཛིན་ནི་ཏེ་ནེ་མདོ་སྤྱིའི་བཀའ་བབས་ཁན་ཀའོ་མདོ་འཛིན་ཏེ་བོ་ཏེ་ནེ་འཕགས་པ་སྤྱན་རས་གཟིགས་ཨིན་ནོག་ཞུ་ཏོ། འོ་ད་ཏེ་དུས་སུ་ཏེ་ནེ་བདེན་པའི་དག་ས་སངས་རྒྱས་ཤཱཀྱ་ཐུབ་པ་བཞུགས་སའི་དུས་སུ་མཉན་ཡོད་དུ་ཏེ་ནེ་བདེན་པ་ད་འོ་ཟུག་ག་ཏེ་ནེ་འཕགས་པ་སྤྱན་རས་གཟིགས་ཡང་ཏེ་ནེ་སངས་རྒྱས་སྟོན་པ་ཐུགས་རྗེ་ཅན་གྱི་འཁོར་གྱི་ཐོག་མ་ཏེ་ནེ་ད་ང་ཏང་ཞུ་ན་ཐུན་མོང་དུ་ཏེ་ནེ་བདེན་པའི་ང་ཏང་ཧ་གོ་ཅེས་མ་དཀགས་པོ་ཡོད་དེ་ནོག། ཐུན་མོང་མ་ཡིན་དུ་ཏེ་ནེ་གསང་སྔགས་རྡོ་རྗེ་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པའི་ལུགས་སུ་ད་ཏེ་ཟུག་ག་ཨིན་ནོག་ཞུ་ཁན་བོ་དག་ས་ང་ཏང་ཞུ་བ་ནོག་ཧ་ལ་ལེ། འཕགས་པ་སྤྱན་རས་གཟིགས་ཀྱང་ཏེ་ནེ་སངས་རྒྱས་ཐུགས་རྗེ་ཅན་གྱི་འཁོར་དུ་མཉན་ཡོད་ལ་ཕེབས་ཁན་ནི་སྐོར་བོ་ཏེ་ནོག། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་ད་ཐོ་རེ་བྱ་རྒོད་སྤུངས་པའི་རིར་ཏེ་ནེ་ཤེར་ཕྱིན་གྱི་མདོ་སྡེ་གསུངས་ཁན་ནི་སྐོར་རེ་ཡང་འཕགས་པ་སྤྱན་རས་གཟིགས་དང་ད་ཏེའི་སྐོར་བོ་ང་ཏང་ཐོ་རེ་ཞུ་ཅེས་ནོག། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།